ก็มีเมียเอ้ยวันเมียจีมองไม่เอาเลยเกี่ยวสูงเนี่ยฮะเดี๋ยวเอ้ยไม่หัวแข็งเลยเดี๋ยวจะว่าจ่ายเกี่ยวดีกาวอายาไปยาชีบุปริตันเนี่ยแบบยันได้ละตัวเอาเดี๋ยวสามวันกี่วันก็เลยอันนี้ช่วยพี่ตาตัวดีกาก็ว่ากลิ่นทุบีจามลูตัวไอเชนัยฮาตาพี่นี่พี่ตาเราเกี่ยวเราพี่เมียเนี่ยด่าแฟนตัวเล็กจุลยาเลยก็เลยเดี๋ยวสามวันตัวเลยยันเช็ดเดี๋ยวอายามก็เกี่ยวเรา พี่พี่ตัวเล็กดูตัวพี่เด็กพากันพี่พี่ตัวเล็กมีเมียเนี่ยกี่รูปสูงใหญ่พี่พี่ตัวเล็กสูงใหญ่ว้าดูเหรอพี่ผู้ใหญ่กี่รูปเลยครีซี่ปริ้นเต้แต่เจ้าเลยครีซี่สุดๆแค่ดูจากมันดูเท่มาเลยที่แม่มาเก็บบุษราวว่าสิ่งเงี้ยว่าเต้เนี่ยบุญญาสับไรลมเลยสับไรใจมเลยมาแต่งกวางก็ดูเลยสับไรเดียวเต้าจ้าเราบอกเลยว่าก็ไว้ใจมาว่ามาไปลุ้นเชียงดาวซาจ้ามาว่าเนาะลูกยังได้ไปจ้าซาลูกพี่เนี่ยลูกยังเลยยังคงเนี่ยลูกพี่
ကျွန်တော်ကတော့လေနှစ်တိုင်းအကယ်ဒမီတိုင်းကစက်စက်လူတွေပြောနေကြတဲ့လူတွေပါပဲလူတွေကလည်းခလေးရရင်ပြောခလေးကြီးဖြစ်သွားတယ်ခလေးလေးရရင်ကလေးကြီးဖြစ်သွားတယ်ပေါ့နော်အခုတင်ခလေးရမလျှော့သေးဘူးဒါပေမဲ့ကိုယ်တွေဝတ်စားတွေကိုကြာမယ်တက်ပုံတွေရိုက်ကြာမယ်ဖလမ်းဖလမ်းတွေကြာမယ်အကုန်လုံးဆက်ကြာမယ်ရတဲ့လူရရင်ပြောမယ်မဟုတ်တယ်စားကြာမယ်တက်ဆောင်နေပြီပြန်ကြာမယ်ပေါ့နော်နှစ်တ
ယ်ကိုယ်တိုင်လည်းထိပေါက်ရှင်ပါတယ်ထိပေါက်တော့မှချောက်တဲ့အများကြီးဝယ်ပြီးတော့ရကဘဲလေးတွေကိုလည်းကျွေးရမလားကိုယ်တိုင်မစားရမလားထိပါမယ်လှူမယ်တမ်းမယ်ပြီးသွားလို့ရှင်ဟိုအမေတွေဖေတွေအတွက်ပေါ့နော်လိုအပ်တာလေးတွေပြီးသွားလို့ရှင်ကို့အတွက်ပေါ့ဟဲ့ပြီးအလှူတန်းလေးလှုပ်ရှင်တယ်ဟာကေထိပါအောင်နော်ဖျားတယ်ဖို့စိတ်ကူတာပါရဲ့ကေအခုဖျားတယ်ဖို့လည်းပတ်စံစုညာလည်းပါတယ်ကေရဲ့ဖွားအဖိုးဖွားပေါ့နော်ကေကေရဲ့ဖိုးက60ကျော်တရားနီးမှကပ်ပြီးဖွားကတော့ဆုံးဝတာမကြသေးကေကေကမြည်ရမှာမြည်ကြည့်ရမှာပါတယ်လို့ပြောလို့ရတာပေါ့နော်ဖွားအတွက်ကေကအဓိကဖျားတယ်မယ်ကေကေအလှူပညာရဲ့အခြေရတာတွေကိုဖျားတယ်ဖို့ပတ်စံအတွက်စုနေပါတယ်ပြည့်တဲ့ဒီပိုင်တော့ပုံပြီးတော့ပြောရမှာပါနော်